ကောဇာတက္ကရာ1024ခုနှစ်ကစောလာဇန်16ရက်ခရစ်နှစ်2024ခုနှစ်မေလ9လမေလ9ရက်မလာပင်9ရက်နေ့တနင်္လာနေ့ရခိုင်ဒေသကြီးအေဂုမြို့နယ်မြန်လန့်ခွန်မိုင်6ပါလောက်မှာရှိတယ်ရနောင်းနယ်ကျောင်းတိုက်တွင်မှာဒီနေ့အာရုံစုံ အာဇောစကတ်လူတန်းကြတဲ့မိဘဘုရားများဦးထိန်ထားပြီးတော့တက္ကမကြီးဒေါ်ခင်လေးတွင်တမိလေးဖြစ်တဲ့မတ်ကိုဘွားမိသားစုရဲ့အလွယ်ကြီးဒေါ်ခင်လေးတွင်ရဲ့၄၅နှစ်ပြည့်မွေးတဲ့အထိန်ထက်ဖြစ်စကတ်လူတန်းတဲ့အာယုံဆုံးဒါနကုသိုလ်နေဆုံးစကတ်လူတန်းကြတဲ့စာတလင်ကြီးရွာလေးကုမြို့နယ်မှာနေကြတဲ့ ဦးဇင်းလေးဦးတီလောကဦးဇင်းထက်တော်ကောင်းရဲ့မိဘများဖြစ်ကြတယ်။ဒီကမာကြီးတော်ဝင်းမာကြီးလို့ခေါ်တဲ့ဒီကမာကြီးတော်ချူ။သာသမီများမိသားစုများအားလုံးပေါင်းစုပြီးတော့ကောင်းမွန်ပြုရတဲ့နေဆုံးတန်တာကုသိုလ်ဒီကုသိုလ်ဒီအတွက်ဦးဇင်းတို့ရည်စွယ်တောင်းချအပြည့်ဝပြည့်မယ်။ရည်စွယ်မှချမိတရားစကားလေးနဲ့ငယ်ဟောကြားနိုင်ကြရအောင်။ ဒီနေ့ဦးဇင်းဗာမရဟောပြခြင်းလည်းဆိုင်မင်္ဂလာတုတ်ကိုတတိယကိုတပါးတပါးပြောလာမင်္ဂလာရှိအောင်ပြပါလို့တရားကောင်းစီပြပြီးတော့တတိယကိုတပါးစီတပါးစီပြောလာတာဒီနေ့တော့ဦးဇင်းတို့ရဲ့ခပြီးတော်ဘုန်းကြီးဘဝနဲ့ကြောင့်ရှေ့ကြောင့်တိုင်တပါးဆက်အဆုံးပတ်တာနဲ့တပါးဆက်သိရင်တန်တဲ့ပတ်သက်ပြီးတော့အလုပ်တွေများနေတော့ ဒီမှာခီးတွေကြွားတာတရားဟောတော့လည်းလိုက်ပြန်ပြဖို့ပေါ့ဒီနေ့မင်္ဂလာတော့ကိုအဆက်ပြသွားတယ်ဒီနေ့မင်္ဂလာတော့မင်္ဂလာရှိအောင်နေပါအပိုင်း၃ပုံအဲ့ဒါတရားနာကြရအောင်နော်တရားကောင်းပြီးတော့မင်္ဂလာရှိအောင်နေပါအပိုင်းအချင်းအပိုင်း၃ဒီတရားဘောကြမတားကြသေးဘူးတရားပိုင်ရှင်ဖြစ်တဲ့ ရသောမြတ်ရှင်တဲ့လက်တော်ထာနာဘာရှိခွင့်ကြရအောင်လို့ခေချီဆိုဗုဒ္ဓကုံတော်မင်္ဂမျိုးဥဇုံမြတ်တို့ရှိခိုးပါယိဗျာဓမ္မကုံတော်မင်္ဂမျိုးဥဇုံမြတ်တို့ရှိခိုးပါယိဗျာသံဃကုံတော် မင်္ဂမျိုးဥဇုံမြတ်တို့ရှိခိုးပါယိဗျာမိဘကုံတော်မင်္ဂမျိုးဥဇုံမြတ်တို့ရှိခိုးပါယိဗျာဆရာကုံတော်မင်္ဂမျိုးဥဇုံမြတ်တို့ရှိခိုးပါယိဗျာ သာရတရားတန်ကြပါရဲ့များတက္ကသမဘောင်တော်ကောင်းတို့တုံ့ပြန်တရားချစ်ခင်စိတ်ကောင်းဝင်ကြပါရဲ့ဆိုတဲ့သင်္ဒရာဇင်ပြိဋ္ဌာန်ပေါင်းတို့သည်ပင်စန္ဒဟုနှင့်ဘုရားကောင်းတရားကောင်းတန်ခါကောင်းနှင့်မိဂုံဖကောင်ဆရာသခင်ကျေးဇူးရှင်တို့ ကျေဇူးတော်အစုံကုန်တော်နန္ဒတေကိုဝန္ဒတာနိစေတေတိုင်းညစဉ္ညတိုင်းအိတ်တော်လေတာလူတိုင်းတာလည်းယူသေးစွာရှိခိုးလိုက်ကြကုန်ရသည်။ မင်္ဂလာရှိအောင်နေပါတဲ့ပိုင်းတော့ဒီနေ့ပတိရူပဒေနာဝံသောစာဖို့ဝေစာကတ္တပုံညတံအတ္တသမပတိဒီစာအိတံမင်္ဂလာမုတ်တမံတော်တော်များများတော့ပါဠိလေးရရကြတာဒိဗယ်လေးနဲ့အိုလေးကကြောပြပြီးတခုချင်းတခုချင်းရဲ့အဓိပ္ပာယ်လေးတွေနည်းနည်းလေးစီဖြည့်ဆွဲပြီးတော့ပြောချင်ပါမင်္ဂလာရှိအောင်နေပါလို့ဒီလိုတရားကောင်းစီပေးပြီးတော့ရရှိတဲ့ဒီမင်္ဂလာတော့မှာ ကျောထားတဲ့အချက်လေးတွေတော်တော်ပြည့်စုံလာပြီ။
Pati dhubha di dhava dhosa kubhisa kata punyata adhattava pati jisa idam ikhla bhaktama Bodhiva bodha unanta Yom pati dhubha di dhava dhosa acintin liyong yong padwa yana niyan jini lakam Pupi shivwa nai Yang kata punyata sa acintin kubhisa kata punyata kankum shidu yevhiti lakam Yo adhattama pati jisa acintin สิทธิ์นบังก็ก้องสวนทางจิตในละกองอธิชีวะเวอิอิเตอิริยะตุมังกะอุตตมะก้องญาติโตเมงคลังเมงคลังวาวีติอนุติเตไตปริฏฐุวะเตนาวะโตสัสสะระเตเตเนี่ยเอาไปก้องญาติยะมานีดาผู้ปิสากระดาบุญญาดาสละชีวะกะปิโลกเขวุเตกุโตก้องมุกันปาราอัตตะตะบะปณีติสละมิมิยะกุเนสิก ก้องสวนทาละมิมิยะอัตตสระมิมิยะสิทธิ์สัมมาก้องสวนปณิฏิทาละมิมิยะสิทธิ์ก็ก้องทุ่งเพียงที่สอดทาละตาเมงคลาเมงคลาตรงดาวใจจะกูทุ่งเพียงกะเมงคลากระเบียงมายีทาละตลอดเนี่ยๆๆกุตุปัญญาองค์สายะโตติยันติตะอเมนติชีกะติจุจุเกวุติก้องมุอะทุชีวาสิ มิมิโกโกก้องอ๋องเทิงโลมะเต็งสีเนี่ยสอดดีๆองค์สาโกปี้ดิไทยยอด้วยตองเจมีเอดามะพุทธวาทกะบะมิงคลาดิสุดๆตลอดชมนี่ก็มีได้กระจายกุตุองค์สาปัญญายอกก็ปัญญาดีตาเนี่ยปริฏฐวาทิตาวาทสระบาเลยสยินเนี่ยปริฏฐวาทิตาวาทสระเตเนเลี่ยวกว่าก้องญาติเตยะ တဲ့နေ့လျောက်ကောင်းရတဲ့အရာမနေရမယ်ဘယ်လိုအရာမျိုးလဲဆိုရင်မိမိအကျိုးဆုံးယုံမဲ့အရာမနေတဲ့ဘူးလေအကျိုးမဲ့ဖြစ်စေတတ်တဲ့အရာဆိုရင်မနေတဲ့ဘူးလေနေတဲ့အရာကတော့မိမိလည်းအကျိုးရှိတယ်များလည်းအကျိုးရှိပဲအကျိုးရှိတဲ့ဖြစ်တော်နဲ့ဒုတိယကြီးဝါစေတဲ့အရာဆိုရင်နေတဲ့ဓမ္မအမှတို့ရဲ့ဆိုပြရရှင်ကိုတော့ဉာဏ်ကြီးကဓမ္မအရေးလောကအရေးဆိုပြီးတော့နှစ်မျိုးခွဲထား ဓမ္မအရေးလောကအရေးပိဿုပံအကျိုးစီးပါးဓမ္မလောအကျိုးစီးပါးဟောတဏှာဖြင့်ဓမ္မအရေးလောကအရေးဓမ္မအရေးအတွက်ပရိသတ်လေးပါးရှိတဲ့နေရာအရာမျိုးနေတဲ့ပုံညာကရိယာဝတ္ထုလို့ဆိုတဲ့ဒါနတိလဘာဝနာစသည်အဖြစ်ဒါလေးပြုလုပ်နိုင်တဲ့နေရာမျိုးနေတဲ့သာသနာထွန်းကားတဲ့အရာနေတဲ့ဒါဓမ္မအရေးနဲ့ပတ်သက်ပြီးတော့အဲ့ဒါဆိုလို့ရှိရင်တော်တော်များများလေးကြားနာကျင့်သုံးပြီးတော့ ပိဿုပံဓမ္မနောအချမ်းသာတဲ့နိဗ္ဗာန်တရားများနေတယ်ပေါ့အဲ့လိုဓမ္မအရေးအစဉ်ကြီးတဲ့နေရာမျိုးအသိဉာဏ်လျောက်ပဲကောင်းမြတ်တဲ့အရာပြည့်ဓမ္မအရေးအရာဒါနတိလဘာဝနာတိလသမဏိပညာကျင့်စဉ်အကျင့်မြတ်ကျင့်လို့သူတော်ကောင်းတွေနဲ့နှိစက်တဲ့နေရာမျိုးပေါ့အဲ့ဒီအရေးဟာအဲ့ဒီနေရာအသိဉာဏ်လျောက်တဲ့နေရာပဲနောက်လောကအရေးတည်နေကြတော့သီရိဘုရားတာဝတာရသရစီဝါရေးလုံးနဲ့ကောင်းအောင်မယ်ပည
ဒီကတော့ပရိဒီဝါဒိတာဝါဒအယဆရာရပ်ပြစ်ရှိပါလွတ်တဲ့ရပရိဒီဝါဒိတာဝါဒအယတို့ဒီရပ်ပြစ်ရှိပါအကြောင်းကြားတာပဲနော်တို့အမတ်တရားကိုလည်းဆောင်းဆောင်းဆောင်းနေတာတစ်တစ်တစ်တရားတစ်ဆက်နေမှာပါရပ်ပြစ်ရှိပါနဘတ်တေငရဲ့အယံအဲ့ဒါပရိဒီဝါဒိတာဝါဒမဟုတ်ဘူးလူပြည်မှာလူတွေဘယ်လောက်ပဲကြီးဝါနေနေတိုးတက်နေနေချမ်းသာနေနေ လောက်ပဲတဏှာတိလဘာဝနာတွေလုပ်နေတယ်လူတွေလုပ်နေတယ်ပျောပါနေတယ်ကိုယ်ရဲ့ရောက်နေတယ်ကိုယ်ကဘာမှမဆိုင်ဘူးခုနကမသိတော့တဲ့အရာဖြစ်နေတာနောက်သတိဆန်ဖြစ်နေတယ်ဉာဏ်သတိဆန်နောက်တစ်ခါပြိတ္တာဖြစ်နေတယ်နောက်ယုတ်ခန္ဓာသာရှိပြီးတော့နာခန္ဓာသာနာခန္ဓာမရှိတဲ့အတ္တညတ္တပုံနာခန္ဓာသာရှိပြီးတော့ယုတ်ခန္ဓာမရှိတဲ့အရူပပုံအဲ့ရောက်နေတယ်ကိုယ်ကရက်ပြတ်တယ်ဖြစ်တာပ
ဒီနေ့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 ဒ
อารมณ์ของผู้ผิดในเรื่องนั้นกว่าจะเจตถาบางมันจะได้ได้ที่สิบเอาตัวกว่าสวยเมื่อสอนแล้วก็ยุ่งจีทาร์เลยอยู่มาเลยสุดเลยไม่สันติที่ไม่สันติที่สุดเดียวผิดในเรื่องนั้นกว่าคนเดียวที่สิบเอาตัวกว่าอย่างนี้เลยตัวกว่าเดียวทองกันนี้เลยแต่เมื่อกว่าดูผิดในสิ่งกลางกว่าไม่สันติที่ผิดในอยู่มาเนี่ยสุดเลยกว่าจะเจ็บเลยบางทีเราเลยสุดเลยไม่สุบัน กว่าตัวเดิมตัวมันน้อยกว่าตัวเดิมเพราะว่าลมยาวของตัวจูซ่าจูไก่ไก่ไม่ชิลูเลยแล้วนับว่าเสียเยอะกันหรือเปล่าเนี่ยเสียพยายามไม่ได้ยามาดูตัวเสียยามตอนนั้นไม่ใช่ได้ยามาดูตัวเสียอะไรเลยตัวเสียเยอะไปเสียเยอะมากนับว่าเด็กเงี้ยลูกบีมาเราเป็นตัวมีอะไรตัวกองเรียนที่ทำงานในนี้เราเป็นกองนาฬิกาลูก กว่าเงี้ยยังไม่ได้สุขกว่าเยอะเจ็บนั่นนับเป็นกว่าตัวที่สั่นชินในเดือนสุดแล้วกว่าเยอะเจ็บจะพิเศษบ้างหรือเปล่าเราหน้าบัดตัวกว่าพิจารณาชินในเดือนสุดแล้วยังพิเศษบ้างหรือเปล่าอย่างเช่นเด็กนั่นนับเป็นยุคขณะที่สิบดอกนั่นขณะที่สิบดอกยุคขณะที่สิบดอกอะไรก็บอกว่าไอ้ยังไม่ได้สุขกว่าเยอะเจ็บหรือเปล่าอย่างเช่นเราบอกว่าตามที่สิบเป็นสันเดียร์อะไรยังไม่ได้สุขกว่า เราหน้าบ้านเจ้ากันเดียร์เราหน้าเล่นในเด็กยันยันยันชูเด็กอุณหภูมิก้าวหน้าเด็กกว่าอุณหภูมิก้าวหน้าเด็กที่ในเด็กส่วนนั้นกว่าเยอะพิเศษบ้างหรือเปล่าไม่พิเศษตอนนี้เราส่วนเมื่อสันเล็กแข็งยุ่งจีทาร์เลยอยู่มาเลยไม่สาดจีจีที่ในเด็กส่วนนั้นเยอะพิเศษบ้างหรือเปล่าเราหน้าบ้านสิกันเราพยายามไม่เป็นเนี่ยค่ะดูดวงพิเศษพยายามตอนนั้นมาชงการเลยเยอะมาดูดวงพิเศษเลยพยายามตอนนั้นมาชงการเลยเยอะมาดูดวงพิเศษเลยกว่าเยอะพิเศษบ้างหรือเป
ဒါပေမဲ့စီးပွားရေးအားလျော်စွာဇူမွေးကျမ်းမာရေးအားလျော်စွာတရားပေါ်တာကြီးအားလျော်စွာ
ตื่นตัวได้ปัญญาย่อมตื่นนักญาณถั่วได้คาละสิล่ะสีวาผิดผู้ตื่นนักญาณถั่วได้คาอยู่ได้สิล่ะปัญญามาไม่ได้กูเปล่าได้เนี่ยมาไม่ได้ตอได้เนี่ยมาสีวาผิดผู้ตอได้เนี่ยมาองค์สารย่อมตอได้เนี่ยมาเตยอดีย่อมตอได้เนี่ยมานี่อะล่ะปัญญามาไม่ได้ตอย่ามานี่สุดท้ายก็เปล่าตื่นตัวได้เนี่ยมาปัญญามาอยู่ชอบนี่นะรู้ผู้รู้เส้นนี่อะไรอย่างเงี้ยตัวเช่นไม่ก้าวเนี่ยเตยเปล่าเรา ก้าวเนี่ยตัวก้าวนี่เช่นเนี่ยตัวก้าวนี่เช่นดีเดียมาเนี่ยเปลี่ยนอะไรออกไปบ้างเปลี่ยนมาไม่เนี่ยตัวยามานี่สิเปลี่ยนมาเนี่ยเนี่ยตัวเด็ดตัวก้าวนี่ใช่เด็ดเราเปลี่ยนท่านเนี่ยเราตัวข้างหลังดูดิอ่ะเป็นที่มันติดอยู่นะตัวบริเวณนี้เสร็จแล้วข้างหน้าไม่ อิมพิยันเน่ตะการมาเรียนอะไรตุ้มมาละอิมพิยันเน่ซาดเลนคุยอิเสารมีนจะกันลงมีตัวอะไรอยู่เลยอิมพิยันเน่ปาร์เรนอิมพิยันเน่ซาดเลนมันจะใครรับผมปมัดดาดามาซาดารอมายาตะกากีฮันตะจีดาซาเรนปมัดดาดามามิมิโยโย่พ่อพ่อซาซาดีเรียวจันเดียวมิมาเดียวด้วย สัตว์ตัวเราไปอย่างยันต์ที่สั่งที่จะดูดเกศเลยเป็นเลี้ยงบุษราเด็กตะก้าขี่หันตะจีตาคู่ใบเอ็มเอคู่ใบเอ็มจีเด็ดจุดเลยทุกเรื่องที่เราเรียนมาเป็นวิสุทธิ์เช่นไม่มีโยกโอซาตันนี่ไม่มีโยกโอซาตีตัวนี้อะไรเป็นเลี้ยงหัวคู่ใบเอ็มดูใบเอ็มเป็นยังตัวเราเรียนมาอยากทำอะไรอยากดีทำอะไรจีจีน้องแต่ตัวเราเรียนมาไม่กล้าสุดจะว่าสิ่งที่เด็ดสิ่งที่จะ อีมาเวียยังเราเลี้ยงเนี่ยสุดยอดเลยลาบินเต็มไปอันนี้ก็เราจำมาแล้วเช่นนี้นะทำอยู่มีแบบนี้อะไรได้ยังมีสิ่งไว้เลยยังเวียวิสาวิชาวิรอะไรทั้งเดียวคุณเบี้ยวจะนั่งเดียวอันนี้เบี้ยวเนี่ยโหตัวพักกันจะไม่มาก่อนเลยตัวแต่การว่าเฮียยังเราเลี้ยงเดียวนี่จะช่วยจะรักษาเบี้ยวไหนเนี่ยช่วยจะก้อนเบี้ยวไหนเนี่ยในทางที่เช่นนี้เราไม่ใช่ สังฆาจารย์มาเบี้ยวไหนนะทุกที่อ่ะที่บาเบี้ยวนี่เลยสุดที่ไอ้อายุนี่เศร้าไล่ไปไอ้อายุนี่ดาวไล่ไปเพราะฉะนั้นการกรรมนั้นไม่กระดิ่งนั้นไม่สุดที่การสุดที่เราเด็กกันกระดิ่งสุดนั้นดามันเนี่ยไอ้เรื่องนี้ต้องมีอายุมีไอ้ดามันเนี่ยได้ดามันเนี่ยเอาที่กระดิ่งที่เราเด็กกันยังทรงจูบีดาว พอเราคุดกองมือเรียนลงนี่ดีกรีอายุนั้นลงเดิมก็ยังไม่ก้อนให้ไหวอยู่พอเราไม่ก้อนหน้าเราดูธรรมดาดีกว่าคุดดูจีดูซาดีอะไรเจ้าเรียนเดิมมาดีบัดดีเดิมมาเดิมมาเราดูดูนั่นเราพยายามเชื่อว่าเราอยากอยู่อากุดูเรียนอยากอยู่ลงนี่เด็กเด็กบางชาวเซลล์ดูเรียนได้เช่นนี้เด็กบางวัยเซลล์ดูเรียนได้เช่นนี้เด็กคุดดูจีดีกรีมาตามที่เด็กดูว่าดังนั้นกองนี้ปีไหน อะไรอายุยี่ร้อยก้อนเลยวายยาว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 
ကျန်တာငါတွေရပြီးလာယူပြီးတယ်သူတော်ကောင်းစကားတွေပြောတယ်လောက်ပြီးချင်တယ်လက်တော်တော့မရဘူးတကယ်လို့ချင်တယ်လောက်လို့တော့မရဘူးညာတာငါတွေရပြီးလာယူပြီးတယ်သူတော်ကောင်းစကားတွေပြောတယ်လောက်ပြီးချင်တယ်လက်တော်တော့မရဘူးတာလူခေါ်တဲ့အတန်လေးပြီးကျန်တာတော့ငါတို့ကမကောင်းနိုင်တော့ဘူးဘလို့တော့မှခန္ဓာကိုယ်ကြီးကောင်းကျိုးမပြီးတဲ့နေဘာမှမလုပ်နိုင်တော့ဘူးသူ့ကိုယ်တော့ကိုယ်ကကြွေးရမွေးရပြုစုရအိုက်ပ
ရုပ်ပတိတိရူပံနဲ့ဖောက်ပြန်တတ်လို့ရုပ်ရုပ်ကဖောက်ပြန်တယ်နောက်ကနံဆိုတဲ့စိတ်ကတိတယ်ဖောက်ပြန်တယ်ဖောက်ပြန်တယ်နံတိတယ်အဲ့လိုတိတယ်တဲ့အချိန်မှာငါဆိုတဲ့အစွဲသူတော်ဘာဆိုတဲ့အစွဲရောင်ရမ်းဆိုတဲ့အစွဲမိမဆိုတဲ့အစွဲဘာမှမရှိဘူးဒိဋ္ဌိပြုတ်တယ်လို့ဆိုဒိဋ္ဌိပြုတ်ရင်နောက်ကဝိသိကိစ္စအောင်လို့ပြောအဲ့လိုရုပ်နဲ့ရှင်တာကောင်းဆုံးဒိဋ္ဌိ
ဒီကောင်းတဲ့ပေါင်းပင်ပေါင်းသင်းပြီးလို့ဆက်ဆံပြီးပေါ်တယ်တော်တော်လေးအရေးကြီးတယ်။ဒီကြတာကတော့ဘုရားရှင်ပရိဒုဝါဒေသာဝါဒစာတဲ့။စီဝါယောဟောအတွက်ဥစ္စာယောဟောအတွက်ပညာယောဟောအတွက်တင်းတယ်လျောက်ပတ်တဲ့အရာပါလေ။ပြောရမှာမနေနဲ့တွေ့ရမှာနေစေ။စီဝါမဖြစ်ဘူးဆိုပြောမိမှမနေနဲ့။
ဥစ္စာမပြေဘူးစီးပွားမရောက်ပညာမရောက်တရားတော်ဘာမတို့တက်ဘူးလို့ပြောမိမှမနေနဲ့စီးပွားရတယ်ဥစ္စာရတယ်ပညာရတယ်ရှိတယ်မပြောမိမဲ့တော်တဲ့နေရာချင်းနေတဲ့နေဥစ္စာတို့ဒီကိုင်းလေးဘောစတောင်းလင်းနေတာလို့တောင်းဟင်းနာဘောကောင်းမှနေတာမင်းနေနဲ့စာသင်နေတာငယ်ရတဲ့တန်ကြီးတန်စသည်တင်းနေတာဘောတင်းနေနဲ့ကုသငယ်ချင်းနေရ အတချို့လည်းလူထွက်သွားပြီးတော့အလုပ်တွေကိုယ်စီလုပ်နေကြတာရှိတယ်တချို့လူဘဝမှာလူဝင်းနဲ့ကြောင်းပြန်တက်ကြတာရှိတယ်အဲ့ဒါကြီးပြီးတော့မြေရာသီကြောင်းပိတ်တဲ့အချိန်ငွေကြေးတွေလည်းပြန်သွားရေးဆိုတော့ဦးဇင်းတို့နေတဲ့ကြောင်းမှာတန်ခါ600လောက်ရှိတယ်ဦးဇင်းတို့နေတဲ့ကာလတော့တန်ခါ900ချောက်ရောက်ရှိတယ်ကြောင်းပိတ်တော့ပရိုလိတ်တွေပြန်ကြတော့ဦးဇင်းတို့ကြောင်းမှာ 15ပါးပဲကျန်တော့ဆရာတော်နဲ့စာကြောင်းဘုန်းကြီးနေနေပါပါနဲ့ဦးဇင်းတို့ဆရာတော်နာနေတယ်ဦးဇင်းတို့ဘုန်းကြီးဦးဇင်းတို့ဆရာတော်နာနေတာဆရာ ခီးပြီးပိုင်တောင်းတော့မထွက်ဖြစ်ဆရာတော်နဲ့ပဲနေဆရာတော်ခီးပိုင်လိုက်ပါကြောင်းပိတ်လို့အိမ်ပြန်လာလို့ပါလို့သိမလို့ဖြစ်ပြန်လဲခဏခဏအဲ့ဒါတကယ်ချင်းပေါင်းနေနေရအီးဒီဟိုကြောင်းကြကြတာဟိုသွားဒီသွားတချို့လူထွက်ကြတယ်အဲ့တချို့နိုင်ငံသားသွားပြီးတော့ညာဟိုနဲ့ကြောင်းတက်တယ်တချို့နိုင်ငံသားသွားပြီးတော့လူဝင်းနဲ့ကြောင်းတက်တယ်စီဝိုင်းလို့တက်စားတယ်ပေါ့နော်အဲ့ဒါတွေတွေ့တော့ဟိုကြည့
ตั้วบิอตวยဝင်ล่ะบ่รู้ဝင်แล้วสิตะเหมียนี่นักงานจั่วบิจ้องติดติตะเหมียนี่ลุถั่วติตะเหมียนี่สิไว้ลุติตะเหมียนี่ลุบัวอตันจ้องจั่งติติงาบาลุบ่แลดีไดเสร็จนี่บ่ล่ะตะมะหมูตรุโลนักงานตัวจ้องติบ่ล่ะลุถั่วบิบิญญาณยิจ้องติบ่ล่ะ ตะเหมียดิตุลุอลุติลงมาล่ะอะลุตุยตุยเนี่ยตุยเนี่ยยามิแล้วไอ้เฉยมาอุเซ่โหติดตาจ้องส่องนี่แหละออกแทมมากูอ่ะวนมิณีล่ะสรุปติดตาจ้องลงมาบ่าวตันนี่สิไอ้ตันนี่มันอยู่ๆได้เสียเยอะทีเบลุเยอะทันเลยเยอะทันเลยกูไปบวชชีมั้นเจ็ดตะคู่ซ้องผัดติดนี่สิ้นซ้าจักบาตะเงินจีนดูสรุปอะล่ะโหกวัชชั่นมาสิไม่มีสิ กูไปบวชชีมั้นเจ็ดตะคู่ซ้องผัดติดนี่สิ้นซ้าจักบาตะเงินจีนดูสรุปอ่ะกูยิดิ่ชอกยิดิ่จ้องน่ะมาอุ้มไปสิได้ไอ้อุ้มไปมาแล้วตั้วยิดิ่ตะเหมียนเมียนสิ้นซ้าจ้องยิดิ่สิ้นซ้าจ้องตะตาจ้องไอ้จ้องกูก็ไต่จ้องบ่ไอ้สิ้นซ้าจ้องยิดิ่เลิกาโหตะกาเนี่ยบ่รู้ตะกาเนี่ยสรุปไอ้ตะกามาแล้วมันนี่มันตาเลยตั้วยิดิ่เสียรอดดิ่ กลิ่นนี่เบยกลิ่นนี่ลาอยู่ในช่องฉิดาเนี่ยไม่ดีอยู่เลยกูน้ํามาเปียวเลยกูยิ้มเลยโดนมาเปียวดิปัสสาเสียแล้วเล็บมาตั้วผิดสุรุดากูไปบัวยีมั้นเจ็ดตะคู่ซ้องผัดเต็มนี่สิ้นซ้าจักบาตะเงินจีนน่ะดาสะต้องเล็กๆตาลองยีไล่จีนเปลี่ยนสิ้นซ้าတော့ตะชั่วอภิอเมียเนี่ยนี่တော့เมนลุ้นถั่วတော့อตันจ้องตัดတော့ဆိုပြီးတော့ตะคั้นหลุดตาเตีย အဖေမင်းကကြောင်းဆရာမလို့ကြောင်းဆရာလုံးအောင်ကြောင်းဆရာမလုံးအောင်ထွက်ကြတာရှိတယ်။အဖေမင်းလည်းတမန်မလို့လည်းတမန်လုံးအောင်။အဖေမင်းကကုံတယ်မလို့ကုံတယ်လုံးအောင်။စသည်ဖြင့်အဲ့လိုထွက်သွားကြတဲ့တငယ်ချင်းတွေလူတွေရောယဟန်တွေရောဘုရားရှိတာ။အဖေမင်းကနိုင်ငံမှာမလို့နိုင်ငံခြားလိုက်သွားတယ်ရှိတယ်။အဖေမင်းကဒါလို့ဆရာသမားကဒါလို့ကိုယ်နဲ့တည်တဲ့သူတွေကဒါလို့လို့ ဆုံးဖြတ်တဲ့ကိုပိုင်ဘဝရည်မှန်းချက်ဆုံးဖြတ်ခြင်းချက်ကိုပိုင်ဆုံးဖြတ်တာပေါ့။မိဘအကြောင်းဆရာဆရာမလို့မင်းအကြောင်းဆရာဆရာမလို့မိဘလည်းတမမလို့မင်းလည်းတမလို့မိဘဆိုင်ကျွေးလို့ဆိုင်ကျွေးလို့မိဘအယောင်းဝင်လို့အယောင်းဝင်လို့မိဘကုံတယ်မလို့ကုံတယ်လို့မိဘလူညာတမမလို့လူညာလို့အဲ့လိုသိမဟုတ်သေးဘူး။ကိုတိုင်ဝါသနာပါမှလေဝါသနာပါမှစိတ်ဝင်စားမှစိတ်ဝင်စားမှဒီအလုပ်မှာတစိမ့်မှမ
ตะบะตะบี้တော့တုတ်တက်အောင်ကြီးပေါင်းအောင်ချမ်းသာအောင်လုပ်ချင်စိတ်ကအားနေကိုပိုင်ဘဝကြီးမှန်းကြကြလားအဲ့ဒါနဲ့ဆိုတဲ့နောက်တိရိကုဆရာတော်ဘုရားကြီးရဟုတ်တို့တိရိကုဆရာတော်ဘုရားကြီးတို့ငယ်ပြီးတော့ဘဝကိုရွေးဆိုတော့တိရိကုဆရာတော်ဘုရားကြီးရန်တန်တန်ဒီကုဆင်ဆရာကြီးရဲ့ရှေ့ဆက်ကြကိုတော်ကို40ကျော်ပြီဆိုတော့အဲ့ဒါကိုရွေးမှန်းဆရာတော်ကြီး
Patina takkan sore. Shawai boleh guru ambil cepat. Ama dia horo. Hendra di belajar tanen. Wui be dia tuan. Dia tuan dari seru itu ambil cepat cepat sih. Kau ini aku jenah ada pemandi leh, sebenarnya pemandi mana pihak, mungkin seru itu pun. Oh mungkin seru ini dia dia. Saji ini mana seru ini dengan apa? Kau ini. Kulo jenis dengan ini tu seru ini yang jangan, panjang ni. Kau kau ni kau ni bau ni. Kau ni belai ni bau mana sahaja. Kau dongdan bi bau mana yang kau terjah. Aijah macam mana? Dewu soyo, udah dewu soyo. Kau ni belai ni bau mana sahaja. Kau dongdan bi bau mana yang kau terjah. Tak seru itu, aijah macam ni. Kau ni aijah macam senjata. Kau bayar si manja itu sompi ada di sana jawab dengan jenis itu. Apa ni jadi mana belain siang? Tuh loga so siang belain si dia siang siang zara belain siang zara siang zara le wadah apa le wadah apa macam siang zara ni le yang bau lo. Sangat lu wadah apa macam cai dala, yang we cai dala, saya biu cai dala, cang siang siang macam cai dala, puni di lah jenis mana? Kau belain ni bau le, bau belain macam ni. Tapi di dalam apa le keli dari tepi ni, ada bayi bayi. Kau ni belain ni bau le, dah le, bau belain macam ni. Aiy, terus orang tu sih, terus ni macam ni. Terus terus ni macam ni bau. Apa yang dia kain lu, yodi yoyan ni, biar ni biar tu ni, dah dah lu, tu bi dah lu, jauh lu, yodi yoyan biar ni biar tu ni, sah lu ni, jauh lu ni, aku pun ada wadah nak bawa mana, sih ni mungkin zaman. Semua zaman pun sih wadah nak bawa usah, bawa mah. Tiada, tak siapa pun malu cuci. Malu cina, awak ni pun jiwa pun tidak mahu cina malu sah, ti, siapa siapa. Semua zaman tu ada, cuma ni jalan, ti, semua zaman hari ini sih. Ini semua zaman hari ini, tu baru show lo ni dah mesti. Iba ni dah dia. Tiada ni tu bau ni lah, bau ni, apa ni? Sabun itu dia bau ni. Ada alam jual cina, beri dua ni dah wadah sahaja. Jom yang mana ni, dua yang mana ni? Jijian jadi yang macam ni ni, macam ni jijian orang lo boleh, macam ni orang lo boleh, orang lo boleh. Kubang buat jiman je tu, sengsara dek. Mak balu mana belain dia paham mana? Adi lain ya, kau tu dah sok cahna sih dah. Kau leh cahna sih dah, tu rumah leh cahna sih dah. Belau ti cahna ni mana? Belau ti sih ni mana? Isu bau leh dia mana? Leh si ni tau leh dia mana? Belau ti nama ni tau leh dia. Di lain yang aku paham mana? Paham mana sih dah? Bapak musuh yang awal, air lain bersih ni. Cuma cuma nak minum belum ni, cuma cuma nak minum belum ni. Dah makan belum ni, suruh belum ni. Sama ini terbenda saya siapa belum sih ni. Sadi sadi sih yang bawa. Kau ni belain ni bawa mana sih? Tunggu tunggu abis bawa mana ini dish. Anak beri dua ni dah. Jangan bawa ni ni tuan. Uzen sendiri kan ni dah lalu, ai dua mana, aku betul cai, aku cincang dua dah cai dah, ti dua mana cai lagi dah, ti logo pun dua dah cai lagi dah, aku buku ayam cina, aku tu kalau aku tu beri dia selau cina, dia tu dong selau cina, wadah dah, panen paham malay dah, beri dua dia dah wadah, panen paham malay, siwa ini lagi beri siwa hotel siwa lagi jom nyanyi, beri lagi dia paham. Jinnya ini lah, belain dia pom pom, yang we, belah belain dia pom pom. Tanah ada pom mandi biru, biru le joshion, kule joshion, besukan le joshion, temanu mana joshion. Tiada le atau tiada le dia tiada le hot, dah melu melu. Hello nai, belain dia pom pom. Wah, dua we dua cent belu belu, kiri di sini. Kau buat le dia caj caj, mulia sui. Bilia dah, udui udui ni, ini berjanji dulu, pibedria dulu, mibedria, di jalan bawah ni yang ini asyik ni, jodih ni, asyik ni jauh terus khusus, aku kujen sana buat itu aku cek kerja. Lokan sura, jauh hari sura jom lah. Kau ni belain ni bang,
ဒီယောက်မှာတော့မြန်မာစကားမှရှိတယ်လေ
ลัทธะนาราโกเมียนနိုင်တယ်ကံထမ်းနာရာကိုမမြင်နိုင်ဘူးဆိုဆိုညီမတကားရှိတယ်နော်လัทธะနာရာမြင်နိုင်ရောကံထမ်းနာရာမြင်နိုင်တယ်ဒါပေမဲ့လူတယောက်ကံထမ်းနာရာမြင်နိုင်ရင်မြင်နိုင်ဒီကျင်တဲ့ဒီကလေးတယောက်ကလေးတယောက်ဆိုရပါဆိုဒီကလေးတယောက်ဒီလူကြီးတယောက်သူဟာရာဇတ်ပလင်ဖေမှာပါပါပါတည်ကျင်သူရဲ့ယောဂီတော်မနာတိကာရကိုကြီးတယ်တော်ဘုရားကတော့ကိုညတာအရင်ဘုန်းကလုတ်ခဲ့ဘူးတဲ့ကော
ဘုရားကတာပုံညတာတဲ့ရှိခဲ့ပြီးရှိခဲ့ပြီးပဲဘုရားကုတ္တကံပါမယ်ဆိုတာရှင်နေတော်မနတိကာရရှိအောင်ပြောတာယောနိတော်မနတိကာရရှိအောင်နှလုံးသွင်းမှန်ကန်အောင်ကိုယ်ကိုယ်တိုင်းလက်တက်နဲ့ပြန်ကြည့်စမ်းယောနိတော်မနတိကာရတရားအထုတဲ့အခါမှလည်းရည်ကြည်နှလုံးသွင်းမှန်စကားပြောတဲ့အခါမှလည်းရည်ကြည်ဘာပဲဖြစ်ဖြစ်လောကနာသုခောင်းကြုံတဲ့အခါမှလည်းဒီယောနိတော်မနတိကာရရည်ကြည်အဲယောနိတော်မနတိကာရရှိတဲ
Kudo nya
nya yura puja pa gona tadu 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 alo janja demya kudo nya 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 yura puja pa gona tadu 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 alo janja demya kudo nya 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 yura puja pa gona tadu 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 ana ana begini aku sejati aja macam